ນີ້ຄືໝາກລິ້ນຈີ່ ສາຍພັນນະຄອນພະນົມໜຶ່ງເດີ ທີ່ຍາຍບົວພັນເພິ່ນປູກເອົາໄວ້ນີ້. ແມ່ນໃຜຊິປູກໝາກລິ້ນຈີ່ ແຖວພາກອີສານເຮົາ ເຂດອີສານເຮົານີ້ ໃຫ້ປູກສາຍພັນນະຄອນພະນົມໜຶ່ງເດີ ມັນຊິໄດ້ກິນພີ່ນ້ອງເອີຍ. ຖ້າເກີດສາຍພັນອື່ນ ຜົມບໍ່ຢາກແນະນຳ ເພາະດິນບ້ານເຮົາມັນບໍ່ຄືດິນບ້ານເພິ່ນ ເພາະດິນບ້ານເຮົານີ້ເພິ່ນຈະມັກສາຍພັນນະຄອນພະນົມໜຶ່ງເດີ. ລອງຫາປູກເບິ່ງເນາະພີ່ນ້ອງ. ນີ້ໆໆ ຍາຍບົວພັນປູກ ຕິດປີແລກພີ່ນ້ອງນີ້. ຕອນນີ້ເພິ່ນກຳລັງປູກຫຼາຍຕົ້ນນະພີ່ນ້ອງ ປະມານ 10 ກວ່າຕົ້ນນີ້ລະ. ເຫັນບໍ່ພີ່ນ້ອງ ມັນບໍ່ດົກປານໃດພີ່ນ້ອງ ມັນຫຼົ່ນ. ຜົມບໍ່ໄດ້ໃສ່ປຸຍບໍ່ ມັນໄດ້ຫຼົ່ນບໍ່? ນີ້ກໍແມ່ນ ເຈົ້າຂອງເພິ່ນກຳລັງຫາໜໍ່ໄມ້ຢູ່ພີ່ນ້ອງ ກຳລັງຫາໜໍ່ໄມ້ໄປຕົ້ມແກງບໍ່ ຄືແນວໃດ. ກຳລັງປູກ ກຳລັງຊິງາມພີ່ນ້ອງ. ດິນ ຝົນມາເລັວປີ ພີ່ນ້ອງ ປີນີ້. ຂະໜາດຫົດນ້ຳແລ້ວພີ່ນ້ອງ ຍັງຫ່ຽວຢູ່ນີ້ໆໆໆ ຍັງຫ່ຽວຢູ່. ຍາຍບົວພັນວ່າ ຫາໜໍ່ໄມ້ບໍ່ຄັບ? ຫາໜໍ່ໄມ້. ເພິ່ນຊິຕັດໜໍ່ໄມ້ ຫາແໜງໜໍ່ໄມ້ພີ່ນ້ອງ ເອົາໄປອັນແກງ. ໂອ້ ໜໍ່ໄມ້ກຳລັງ ເມື່ອເຊົ້ານີ້ຜົມວ່າຊິຫົດນ້ຳໃສ່ ຜົມລືມ. ໂອ້ ເຈົ້າຂອງສວນພີ່ນ້ອງ ກຳລັງມີໜໍ່ ເຈົ້າຂອງສວນເພິ່ນກຳລັງຊິເກີດໜໍ່ພີ່ນ້ອງ. ນ້ຳລືມຫົດ ນ້ຳລືມເປີດໃສ່ ຄັນແມ່ນເປີດໃສ່ມັນກໍຊິໄຄຢູ່. ໝາກຫຸ່ງ ໝາກກ້ວຍ ມັນຫາກບໍ່ທັນໄດ້ງາມປານໃດພີ່ນ້ອງ ເພາະຫຍັງ ຝົນບໍ່ທັນໄດ້ມາ. ຖ້າຝົນມາກໍຊິງາມຫຼາຍຢູ່. ຈາມຈຸລີບໍ ສະກົນນະຄອນເອີ້ນຕົ້ນຂີ້ຕາເວັນ. ເອົາໝາກມັນເອົາເຮັດປຸຍ ຄອກໝູທັງນັ້ນ. ອັນນີ້ຫຍ້າຫວານເດີ ຫຍ້າຫວານຫຼືຫຍ້າມ້າ ຊ່ວຍບັນເທົາເບົາຫວານເດີ. ໃຜເປັນເບົາຫວານເອົາຫຍ້າມ້ານີ້ແຫຼະ ໄປປັ່ນໃສ່ກັບຢານາງກິນເດີ. ອາຊະນີເພິ່ນປູກສະໝຸນໄພໄວ້ນີ້ ປູກສະໝຸນໄພໄວ້ນີ້ໆໆ. ອັນນີ້ຄືໝາກມ່ວງອິນເດຍພີ່ນ້ອງນີ້ ໝາກມ່ວງອິນເດຍ ນີ້ໆໆໆ ໝາກມ່ວງອິນເດຍກຳລັງອອກຝັກ. ໂຕນີ້ຄື ໂອ້ ຫຼົ່ນບໍ່ນີ້ ໝາກສາບ ຫຼົ່ນພີ່ນ້ອງ ບໍ່ຕິດ. ນີ້ຄືສວນສະໝຸນໄພຕາສະເໜ່ໄດ໋ນີ້ ຫຍ້າພັນງູປູກແຊມ ຈັ່ງບໍ່ໄດ້ໄປຫາໄກພີ່ນ້ອງເອີຍ. ນີ້ຜັກອີ່ຕູ້ເພິ່ນປູກອ້ອມວ່າເຮົາຫົດຕົ້ນໄມ້ແລ້ວເຮົາກໍປູກອັນນີ້ແຊມອ້ອມເລີຍພີ່ນ້ອງ ຈະບໍ່ໄດ້ອັນເສຍເວລາ. ປູກອ້ອມເລີຍ. ອັນນີ້ຄືໂກດຈຸລາລຳພາ ນ້ອງດາດ້າສົ່ງມາໃຫ້ຈາກເມືອງການພຸ້ນໄດ໋ພີ່ນ້ອງເອີຍ. ໂກດຈຸລາລຳພາ. ສວນໝາກເຜັດຍາຍບົວພັນ ປູກແລ້ວບໍ່ຄ້ານຫົດ ໃຜຢາກຄ້ານຫົດເດີ ຍາຍບົວພັນກໍໄດ້. ນີ້ຄືຕົ້ນອັກຄີທະວານ ອັນນີ້